ସଖା, ଆମର ଶ୍ୟାମ ସୁନ୍ଦର ବାବୁ। ବେଶ, ବେଶ। ଯେ ସର୍ବପ୍ରଥମରେ ବାବୁକେ କେନେ ଉଦ୍ଘାଟନ କରିଥିନି? କେନେ? ଚାରଭାଟି ଗ୍ରାମରେ। ଆଚ୍ଛା, ଆଚ୍ଛା, ଆଚ୍ଛା। ସର୍ବପ୍ରଥମରେ ଉଦ୍ଘାଟନ କରିଥିଲି। ହଁ, ହଁ। ସଖା, ସେ ଆମର ଶ୍ୟାମ ସୁନ୍ଦର ବାବୁ ଆଜି ରାଧାର ରୋଲରେ ଅଭିନୟ କରୁଛନ୍। ବେଶ, ବେଶ। ସେ ରାଧାର ରୋଲ ତ, ସେଇ କୃଷ୍ଣ ଭଗବାନ, ସେଇ ରାଧା କୃଷ୍ଣ ସଦା ସର୍ବଦା ତାଙ୍କର ମଙ୍ଗଳ କରୁ ବୋଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥରେ କୁସୁମ ବର୍ଷା ହଉ ବୋଲାନ ଦେଖବାର। ହରି ବୋଲ। ଇ ପାଠ ସାଠ ବୁଦ୍ଧି ବିଦ୍ୟାରେ, ଇ ଦଣ୍ଡ ନୃତ୍ୟ କଳାକାରରେ ସେ ପ୍ରଥମ ସ୍ଥାନ ଅଧିକାର କରୁ ବୋଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବୋଲାନ ଦେଖବାର। ହରି ବୋଲ। ଠିକ ଅଛେ ବାବୁ। ସଖା, ବାବୁକେ ଗୁଟେ ଗୀତଟେ କହି କର୍ମା। ହଏ, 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 ହଏ। ଗୀତ ପଦେ କହ। ଗୁଟେ ଭାତ ବି ଚିପଲେ ଯାହା, 17ଟା ଭାତ ବି ଚିପୁଥିବୁ ତାହା। ସଖା, ସେଥିର୍ ଲାଗି କହିଛେ ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ କବି ପଦେ ଲେଖିଛନ୍। କାଣା ଲେଖିଲେ? ପଦକେ ପଦ ସୁଧା ରସ, ଆର୍ କହିଲେ ଜଗନ୍ନାଥ ଦାସ। ସଖା, ସେନ୍ତା ଗୁଟେ ପଦ, ଏନ୍ତା ଗୁଟେ ଗଜ ଯେ ଯେନ୍ତା ହିଁ ଟିକେ ଭଲ୍ ଲାଗୁଥିବା ସମସ୍ତଙ୍କୁ। ହଁ, ହଁ, ହଁ। ମାଗୋ ମା ସିଂହ ବାହିନୀ ମା, ସିଂହ ବାହିନୀ। ତୋତେ କରୁଛେ ମା ମୁଇଁ ଦୁହିନେ ମା, ମୁଇଁ ଦୁହିନେ। ମାମୁଁ ଗୋ, ଡାକ ଦମା ନେ କା? ମାଗୋ ମା ସିଂହ ବାହିନୀ ମା, ସିଂହ ବାହିନୀ। ତୋତେ କରୁଛେ ମା ମୁଇଁ ଦୁହିନେ ମା, ମୁଇଁ ଦୁହିନେ। ମାଗୋ ମା ସିଂହ ବାହିନୀ ମା, ସିଂହ ବାହିନୀ। ତୋତେ କରୁଛେ ମା ମୁଇଁ ଦୁହିନେ ମା, ମୁଇଁ ଦୁହିନେ। ତୋତେ ଆକୁଲ ଡାକୁଛେ ମା, ଆକୁଲ ଡାକୁଛେ ମା, ତୋତେ ଆକୁଲ ଡାକୁଛେ ମା, ଆକୁଲ ଡାକୁଛେ ମା, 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 ସିଂହ ବାହିନୀ, ସିଂହ ବାହିନୀ। ତୋତେ କରୁଛେ ମା, ମୁଇଁ ଦୁହିନେ। ଆର୍ ମୁଇଁ ତୋର୍ ଛୁଆ, ତୁଇ ମୋର୍ ମା, ଢାଲି ଦେ ଗୋ କରୁଣା ଧାର। ଦୟା ବଲେ ଇ ମହିମଣ୍ଡଳେ ସବୁ କରି ଦେ ଉଦ୍ଧାର। ମୁଇଁ ତୋର୍ ଛୁଆ, ତୁଇ ମୋର୍ ମା, ଢାଲି ଦେ ଗୋ କରୁଣା ଧାର। ଦୟା ବଲେ ଇ ମହିମଣ୍ଡଳେ ସବୁ କରି ଦେ ଉଦ୍ଧାର। ତୋତେ ଆକୁଲ ଡାକୁଛେ ମା, ତୋତେ ବିକଲ ଶୁନବାଟା ନାଇଁ ଶୁନି ପୁତା। ଏନ୍ତା କା? ଠିକ୍ ଅଛେ, ବହୁତ ଧନ୍ୟବାଦ ଆମର ଶ୍ୟାମ ସୁନ୍ଦର ବାବୁକୁ। ଆର୍ ଇ କଳା, ଇ ରାଧା କୃଷ୍ଣ ସଦା ସର୍ବଦା ଇ ସରସ୍ୱତୀ ଗଣେଶକେ ଧରିକରି ତାଙ୍କର କଣ୍ଠରେ ବିରାଜମାନ କରୁ ବୋଲାନ ଦେଖବାର। ସଦା ସର୍ବଦା ତାଙ୍କର ଚଳା ପଥରେ କୁସୁମ ବର୍ଷା ହଉ ବୋଲାନ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ଆଉର ବାରେ। ହରି ବୋଲ। ସଖା। ଓ ସଖା। ବୁଆ ଗୋ, ହାତେ ଲମ୍ ହେଇଛେ ରେ ବୁଆ। ପିଲା। ହଁ, ସବୁ ପଢ଼, ଟୋଟାଲ ସବୁ ପଢ଼। କୃଷ୍ଣଙ୍କୁ ଦୋଳି ଶୁଆଣିରେ ପ୍ରଥମେ ଚୁମା କିଏ ଦେଇଥିଲା? କୃଷ୍ଣଙ୍କର ଦୋଲି ଶୁଆଣିରେ କୃଷ୍ଣକୁ ପହେଲା ଚୁମା କିଏ ମାରିଥିଲା? ପହେଲା ଚୁମ୍ବନ କିଏ ଦେଇଥିଲା? ଆର୍ କୃଷ୍ଣଙ୍କର ଦୋଲି ଶୁଆଣିରେ ରାନ୍ଧିଥିଲେ କିଏ କିଏ? କିଏ କିଏ? ସଖା। ଓ ସଖା। ବିଷୟ ପଛେ ଟିକେ ଥାଉ, ଆର୍ ଆଜ୍ଞା କଟା ଆଘ କହେଲେ ହିଁ ଚଲେ। ନାଇଁ କହେଲେ ନାଇଁ ଛାଡ଼ ରେ ବୁଆ, ଆମର ନା ଡଙ୍ଗା ଝୁଲ ଆମର ଗାଁ ନା, ଜାଣିଛ କି ନି? ତ କୃଷ୍ଣଙ୍କର ଦୋଲି ଶୁଆଣି, ହଁ, ଯେତେବେଲେ ହେଇଥିଲା, ରାନ୍ଧିଥିଲେ କିଏ କିଏ ଆର୍ ଚୁମା ମାରିଥିଲା କିଏ? ବେଶ। ସଖା। ହଁ। ବାବୁରେ, ଶ୍ରୀକୃଷ୍ଣ ଚନ୍ଦ୍ର ଯେ ଜନମ ହୋଇଲେ, ଆରେ ମଥୁରା କଟକେ ପୁଣ, ଆରେ କଂସର ଡରେ ପୁଣି ଗୁପ୍ତେ ବସୁଦେବ, ଆରେ ନେଲେ ରେ ଗୋପ ଭୁବନ ସୁଜ୍ଞ ଜନ, ନେଲେ ରେ ଗୋପ ଭୁବନ। କୃଷ୍ଣ ଭଗବାନ ଯେତେବେଲେ ଜନ୍ମ ହେଇକରି ମଥୁରାରୁ ଗୋପକେ ଯାଇଛନ୍, ବେଶ, ବେଶ। ଗୋପରେ ନନ୍ଦ ଉତ୍ସବ ହେଲା। ହଏ, ହଏ। ତାରପରେ ଦୋଲି ଶୁଆଣି କୃଷ୍ଣଙ୍କର ହେଇଥିଲା। ବେଶ, ବେଶ। ସେ ଦୋଲି ଶୁଆଣିରେ କୃଷ୍ଣକେ ପହେଲା ଚୁମା କିଏ ଦେଇଥିଲେ? କିଏ ଦେଇଥିଲେ? ବାବୁରେ, ଗର୍ଗ ମୁନି ପୁଣି ଗୋପକୁ ଚଲିଲେ, ଆର୍ ଶୁଣ ଆଗେ ସୁଜ୍ଞ ଜନ। ଆରେ କୃଷ୍ଣକେ କୋଳରେ ଧରି ଗର୍ଗ ମୁନି, ଗର୍ଗ ମୁନି ପହେଲା କୃଷ୍ଣକେ କୋଳେ ଧଇଲେ। ସଖା, ଆର୍ ପ୍ରଥମେ ଦେଲେ ଚୁମ୍ବନ ଗର୍ଗ ମୁନି, ପ୍ରଥମେ ଦେଲେ ଚୁମ୍ବନ। ପ୍ରଥମେ ଦେଲେ ଚୁମ୍ବନ ଗର୍ଗ ମୁନି, ପ୍ରଥମେ ଦେଲେ ଚୁମ୍ବନ। କୃଷ୍ଣକେ ପହେଲା ଚୁମା ମାରିଥିଲା ଗର୍ଗ ମୁନି। ଇଟା ହରିବଂଶ 2 ନମ୍ବର ଖଣ୍ଡର କଥା। ସତେ କାଁ ପିଲା? ହେଲେ ଦୋଲି ଶୁଆଣିରେ କିଏ କିଏ ରାନ୍ଧିଥିଲେ? କିଏ କିଏ? ବାବୁରେ, ଗାୟତ୍ରୀ ସାବିତ୍ରୀ। ଆରେ ଦୋଲି ଶୁଆଣିରେ ହୋଇଥିଲେ ଯେ ରାନ୍ଧୁଣୀ। ବ୍ରହ୍ମାଙ୍କର ପତ୍ନୀ ଗାୟତ୍ରୀ ଆର୍ ସାବିତ୍ରୀ। ଇ ଦୁଇ ଜଣ କୃଷ୍ଣଙ୍କର ଦୋଲି ଶୁଆଣିରେ ରାନ୍ଧୁଣୀ ହେଇଥିଲେ। ସଖା, ଆର ବିଶ୍ୱାସ ଥିଲେ ଆଗେ ସୁଜ୍ଞ ଜନ। ଆର ହରିବଂଶ ଦେଖ ଯାଇ ତୃତୀୟ ଖଣ୍ଡେ, ହରିବଂଶ ଦେଖ ଯାଇ। ସଖା, କୃଷ୍ଣ ଯେତେବେଳେ ଜନ୍ମ ହେଇଛନ୍, ଦୋଲି ଶୁଆଣି ହେଇଛେ, ପହେଲା ଚୁମା ଗର୍ଗ ମୁନି ଦେଇଥିଲେ। ବେଶ, ବେଶ। ଆର୍ କୃଷ୍ଣଙ୍କର ଦୋଲି ଶୁଆଣିରେ ରାନ୍ଧନୀ ହେଇଥିଲେ ସାବିତ୍ରୀ ଆର୍ ଗାୟତ୍ରୀ। ସତେ କାଁ ପିଲା? ଯଦି ନେଇ ହେଲା, ଇଟା ହରିବଂଶର କଥା, କମ୍ପ୍ଲେନ ବି ଦେଇ ଆଇବେ ଆଜ୍ଞା। ହେ, ହେ, ହେ। ସଖା, ନେଇ ହେଲେ କହି ବି ପାରବେ, ହେଲେ ଦମ ନେଇ ନ କାହାର। କେନ୍ତା ପିଲା? ଚାଣ୍ଡାଲ ଯାହା ରାତିରେ କହେସି ଆର୍ ସକାଲେ ପୁରାଣ ଦେଖସି। ସତେ କାଁ? ଦେଖେଇ ଦେସି। କିଏ ଜାନେ ବୁଆ, ଚେକ୍ କରବାର୍ କେ ପଡବା ମତେ। ଖା। ତ, ଓ ଖା। ଇ ପୃଥିବୀରେ ଯେତେବେଳେ କଂସ ଜନ୍ମ ହେଇକିରି ମହା ଅତ୍ୟାଚାର କରିଦେଲା, ତ ଦେବତା ମାନେ ନିଜା ବିଷ୍ଣୁକେ ଜିଜ୍ଞେସ ଦେବ କରୁଛନ୍। କାଁ ବୋଲି? ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆର୍ ଇ ଦୁଷ୍ଟ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା ବୋଲଛନ୍। ଇ ସମୟରେ ନିଦା ବିଷ୍ଣୁ ଦେବକୀର ଗର୍ଭରେ କେନ୍ତା ବତରେ ଜନ୍ମ ହେବେ? କେନ୍ତା ବତରେ କହ ରେ ବୁଆ। ଆଜ୍ଞା କହିଛନ୍, କେତେ କଷ୍ଟେ ଦେବକୀ ମତେ ଗର୍ଭେ ଧରିଲା, ଟିକେ ଗାଏବ। ମୁଇଁ ତ ହେଲେ ଇଟା 5 ବର୍ଷ 6 ବର୍ଷ ହେଇଗଲା ପୁରୁଣା ଗୀତ। ସତେ କାଁ? ସଖା, ଇ ପୁରୁଣା ଗୀତକେ ଗାଏମି କି ନୂଆ ଗୀତ ଗାଏମି ଯେ ମୁଇଁ ଭାବି ନାଇଁ ପାରବା। ନାଇଁ, ନାଇଁ, ପୁରୁଣାଟା ଗାଇବାର କେ ପଡବା ପିଲା। ସଖା, ତ କେନ୍ତା ବତରେ କୃଷ୍ଣ ଭଗବାନକେ ଦେବକୀ ଗର୍ଭରେ ଧରିଛେ? କେନ୍ତା ହିସାବେ? ଆରେ କେତେ କଷ୍ଟେ ଦେବକୀ ଏ ମତେ ଗର୍ଭେ ଧରିଲେ, ମାତା ଜନମ କଲା ଗୋ। କେତେ କଷ୍ଟେ, କେତେ ଦୁଃଖେ, କେତେ କଷ୍ଟେ ଦେବକୀ। ସଖା, ଆରେ କେତେ କଷ୍ଟେ ଦେବକୀ ମତେ ଗର୍ଭେ ଧରିଲେ, ମାତା ଜନମ କଲା ଗୋ। କେତେ କଷ୍ଟେ, କେତେ ଦୁଃଖେ, କେତେ କଷ୍ଟେ ଦେବକୀ। ସଖା, ଆଜିକାଲି ମାକେ ଯଦି 10 ମାସ ଗର୍ଭେ ଧରିକି ଜନ୍ମ କରବା, ଯଦି ଘରେ ପ୍ରସବ ନାଇଁ ହେଇ ପାରଲା, ହେ ବଲାଙ୍ଗୀର କି ସୋନପୁର କି ବୁର୍ଲା କଟକକେ ନେଲେ ଯାଇ ପେଟକେ ଚିରଲେ ଯାଇ ମା ମାନଙ୍କର ବାହାରୁଛେ। କେଡ଼େ ଦୁଃଖେ ମା ମାନେ ଜନ୍ମ କରିଛନ୍। ହେଲେ ଯେତେବେଳେ ଦେବକୀର ଗର୍ଭ ହେଇଛେ କୃଷ୍ଣ ଭଗବାନ, ଆରେ 5 ମାସ ଗର୍ଭ ମାତାକେ ହୁଅନ୍ତେ, 5 ମାସ ଗର୍ଭ ମାତାକେ ହୁଅନ୍ତେ, ମୋର୍ ମାତାକେ ହୁଅନ୍ତେ। ସଖା, ଦେବକୀ ବସୁଦେବକେ କଂସ ଛାଡ଼ି ଯାଉଛେ, ବିବାହ କରିଦେଲା। ଆର୍ ବସୁଦେବର ଗାଁ ସୌରାଷ୍ଟ୍ର, ବସୁଦେବର ଗାଁ ସୌରାଷ୍ଟ୍ର, ସୁର କରିଥା। ସୌରାଷ୍ଟ୍ର। ସୌରାଷ୍ଟ୍ର ଦେଶକେ ଯେତେବେଳେ ଛାଡ଼ି ଯାଉଛେ, ଅଧା ବାଟରେ ସ୍ୱର୍ଗରୁ ବାଣୀ ହେଲା, ରେ କଂସ, ତୁଇ ଯେନୁ ସତ୍ ହେଇକରି ଛାଡ଼ି ଯାଉଛୁ, ତୋର ଭଉଣୀକେ ତାର ଅଷ୍ଟମ ଗର୍ଭ ତତେ ବିନାଶ କରବା। ଦେଖ ତ ହେଟା। ଦେବକୀର ଚୁଟିକେ ଧରି ପକାଲା। କଂସ। କଂସ, ଆର୍ ନାଇଁ ଛାଡ଼ି ଦିଏ ତତେ, ଆର୍ ମାରମି ବଏଲା।